ທີ່ລັດຕະນະມົງຄົນ ຂໍຄວາມຜາສຸກ ຄວາມຮົ່ມເຢັນ ຄວາມສົດຊື່ນແຈ່ມໃສ ແຫ່ງຈິດແຫ່ງໃຈ ແຫ່ງສິນແຫ່ງທຳ ຈົ່ງບັງເກີດມີແກ່ພວກເຮົາທ່ານທັງຫຼາຍ ໂດຍທົ່ວກັນທຸກທ່ານທຸກຄົນ. ໃນໂອກາດນີ້ ເອົາໂອກາດຕໍ່ໄປ ອາດຕະມາພາບ ຕາໜ້າຄະນະສົງ ຈະໄດ້ກ່າວສະໂມທະນີຍະຄາຖາ ອັນເປັນຫຼັກທຳຄຳສອນໃນທາງພຸດທະສາສະໜາ ເພື່ອສະດັບສະຕິປັນຍາຂອງພວກເຮົາທ່ານທັງຫຼາຍ ສືບຕໍ່ໄປຕາມສົມຄວນແກ່ໂອກາດເວລາອັນຈະເພິ່ງມີ. ກໍຂໍໃຫ້ພວກເຮົາທ່ານທັງຫຼາຍ ຈົ່ງໄດ້ຕັ້ງໃຈສະດັບຮັບຟັງ ເພື່ອຊິນຳໄປເປັນຂໍ້ຄິດໃນການປະຕິບັດກິດຊີວິດປະຈຳວັນ ເພື່ອໃຫ້ເກີດປະໂຫຍດແກ່ຕົນເອງ, ແກ່ຄອບຄົວ, ແກ່ເຮືອນຊານ, ແກ່ປະເທດຊາດ, ແກ່ພຸດທະສາສະໜາສືບຕໍ່ໄປ. ໃນໂອກາດນີ້ ເອົາ ວາງມືລົງ ນັ່ງຟັງດ້ວຍຄວາມເຄົາລົບ ວາງລົງກໍໄດ້. ອັນນີ້ເປັນກິດ ເປັນກິດຂອງພະສົງເພິ່ງກະທຳ ກະທຳວັດ ໃຫ້ເປັນພຸດທະປະເພນີຂອງອົງສົມເດັດພະສຳມາສຳພຸດທະເຈົ້າ ເປັນຄຳສອນ ຍາມຍາດໂຍມໄດ້ມາຖວາຍພັດຕາຫານ ພະເຮົາກໍຕ້ອງໄດ້ທຳວັດ ວັດຂອງພະມີຢູ່ 10 ກວ່າວັດ 14 ວັດ ໜຶ່ງໃນຫັ້ນມີຄຳວ່າອະນຸໂມທະນາວັດ. ຂະນະການຕໍ່ໄປ ພະສົງເຮົາຊິບໍ່ມີວັດ ຜູ້ຍິງຊິບໍ່ມີຜົວ ເຈົ້າຫົວຊິບໍ່ມີວັດ ຄືວ່າຈັ່ງຊັ້ນ. ບໍ່ໝາຍເຖິງວ່າວັດທີ່ເຮົາຢູ່ນີ້ເດ້ ຫຼາຍໂພດວັດອັນນີ້ນະ ວັດຂີ້ດິນນີ້ນະ ວັດຮ້າງກໍຫຼາຍ ບໍ່ມີໃຜຢູ່. ວັດໃນທີ່ນີ້ໝາຍເຖິງກິດຈະວັດຂອງພະສົງອົງຄະເຈົ້າ ມັນຊິເບິດໄປ ຊິບໍ່ມີ. ແລ້ວໜຶ່ງໃນຫັ້ນກໍຊິມີຄຳວ່າອະນຸໂມທະນາວັດ. ເວລາຍາດໂຍມເພິ່ນຖວາຍພັດຕາຫານ ປັດໄຈ ໄທຍະທຳ ໄທຍະທານ ພະເຮົາກໍຕ້ອງໄດ້ອະນຸໂມທະນາ ໄດ້ຊື່ນຊົມຍິນດີ ບອກວ່າເຮົາໃຫ້ພອນນະ ໃຫ້ເທດໃຫ້ຟັງ ບອກເຫດບອກຜົນ ສິ່ງໃດເປັນປະໂຫຍດ ສິ່ງໃດເປັນຄຸນເປັນໂທດ ເຮັດຈັ່ງຊີ້ມັນໄດ້ຈັ່ງຊີ້ ຊີ້ແຈງສະແດງໄຂໃຫ້ເຂົາເຈົ້າໄດ້ເຂົ້າໃຈ ເປັນໜ້າທີ່ຂອງພະເຮົາ ເພິ່ງອະນຸເຄາະໂຍມ ໂຍມໃຫ້ເຮົາຫ້າ ພະໃຫ້ຄືນຫົກ ຟັງດີໆ ນະຄູ ໂຍມໃຫ້ຫ້າ ພະໃຫ້ຫົກ ແຕ່ລະຄູ່ເພິ່ງອະນຸເຄາະກັນໂດຍທຳຫ້າປະການ ຢ່າງເຊັ່ນ ຜົວເມຍ ຜົວມີທຳຫ້າປະການໃຫ້ເມຍ ເມຍມີທຳຫ້າປະການໃຫ້ຜົວ ພໍ່ແມ່ລູກຄືກັນ ແມ່ກໍໃຫ້ອະນຸເຄາະລູກດ້ວຍທຳຫ້າປະການ ລູກກໍອະນຸເຄາະຕອບແທນຂອງພໍ່ແມ່ດ້ວຍທຳຫ້າປະການ ຜົວກັບເມຍ ເພື່ອນກັບເພື່ອນ ສິດກັບຄູ ທາດກັບນາຍ ຕໍ່ມາຄູ່ສຸດທ້າຍ ພະກັບໂຍມ ໂຍມໃຫ້ຫ້າ ພະໃຫ້ຫົກ ພະເຮົາເພິ່ງອະນຸເຄາະໂຍມຄືນ ໂຍມໃຫ້ພະນະມັນງ່າຍ ໃຫ້ງ່າຍໆ ສະບາຍ ທີ່ແລກຕັ້ງແຕ່ເລີ່ມຕົ້ນ ເມດເຕນະ ກາຍະກຳເມນະ ເຮົາໄປຕັ້ງຄວາມປາດຖະໜາດີຕໍ່ເພິ່ນທາງກາຍ ເຮັດວຽກເຮັດງານຊ່ອຍ ເຖິງບໍ່ມີເງິນມີຄຳ ກຳແກ້ວກະຊ່າງເພິ່ນ ສ້າງຫຍັງທຳຫຍັງ ເຮົາກະໄປຊ່ອຍເພິ່ນ ເອົາເຫື່ອແຮງເຮົາມີ ພໍ່ແມ່ບຸນປັນໃຫ້ ຖາມາທານ ມາຮ່ວມເອົາແຮງງານບໍລິຈາກ ທານແຮງງານເພື່ອນີ້ຊິເຮັດໃຫ້ພໍ່ແມ່ເຮົານີ້ຄື ເຂົ້າໄປຕັ້ງຄວາມປາດຖະໜາດີຕໍ່ເພິ່ນທາງກາຍ ແມ່ນ ບໍ່ເຫັນແກ່ສິນຈ້າງລາງວັນ ເອເຕນະວະຈີກຳເມນະ ເຂົ້າໄປຕັ້ງຄວາມປາດຖະໜາດີຕໍ່ເພິ່ນທາງວາຈາ ເວົ້າຈາດີໆ ໃຫ້ເປັນປະໂຫຍດ ເອເຕນະມະໂນກຳເມນະ ເຂົ້າໄປຕັ້ງຄວາມປາດຖະໜາດີຕໍ່ເພິ່ນທາງໃຈ ໃຈກະຄິດດີໆ ຄິດແຕ່ສິ່ງທີ່ດີໆ ແມ່ນ ເປີດໃຈຮັບ ຍາມເພິ່ນໄປຫາມາສູ່ ຍາມເຫັນພະຜ່ານທາງ ຫຼື ຜ່ານບ້ານ ນິມົນເພິ່ນສັນນ້ຳສັນຫຍັງ ເປັນປະໂຫຍດ. ບໍ່ແມ່ນວ່າເພິ່ນຊິໄປງ່າຍໆເດ້. ສະມະນານັນຈະທັດສະນັງ ການໄດ້ເຫັນໃກ້ໆກັບທ່ານຜູ້ຊົງສິນ ຜູ້ສະຫງົບກາຍໃຈ ເຮັດໃຫ້ເຮົານັ້ນຫາຍຮ້ອນ ຖືວ່າເປັນໂຊກເປັນລາບຂອງເຮົາ. ແຕ່ບາງຄົນເຫັນພະຄິດວ່າເປັນໂຕຊວຍ. ແຕ່ສະໄໝອາດຕະມາເປັນພະໜຸ່ມນ້ອຍ ເດີນໄປບ້ານຕໍ່ບ້ານ ໄປພໍ້ແມ່ອອກ ຊ່ວງນັ້ນເຂົາເຈົ້າກຳລັງຊິໄປຂາຍອຶ່ງ ສຽງອຶ່ງຮ້ອງ ຢູ່ຕາຍວ່າບາດນີ້ ເຫັນແມ່ອອກ ອາດຕະມາເຫັນກ່ອນ ອາດຕະມາກໍຫຼົບເຂົ້າປ່າ ລາວຂີ່ລົດຖີບສະແກນແຮນຫ່າງໆ ປາກົດວ່າເພິ່ນຫຼຽວເຫັນອາດຕະມາ ແຖຕາຍໄປອີກທາງໜຶ່ງ ລາວກໍຈົ່ມ ວ້າຍ ຊວຍ ບໍ່ໄດ້ສະແຕກເລີຍ ມຶງຈັກມາຕາຍຫຍັງພາດນີ້ກໍໄດ້ ເພິ່ນວ່າຊວຍ. ແທນທີ່ວ່າ ໂອ້ ສາທຸ ໄດ້ເຫັນພະສົງເຂົາເຈົ້າຊິເປັນບຸນ ກັບວ່າຊວຍ ບາດນີ້ ບາດຊິຕາຍມາ ບາດສາທຸຄຸນພະຄຸນເຈົ້າເລີຍ ບາດຈັກຊິເອົາຈັ່ງໃດດີບາດ. ນັ້ນຄືເປີດໃຈຮັບ ຍາມເພິ່ນໄປຫາມາສູ່ ເຫັນເພິ່ນເດີນທາງໄປຫຍັງກໍແລ້ວແຕ່ນະ ອະນຸເຄາະເພິ່ນ ກໍຖືວ່າເປັນບຸນເຮົາເດ້ ໄດ້ເຫັນພະສົງເຂົາເຈົ້າ ເປີດໃຈຮັບ ຍາມເພິ່ນໄປຫາມາສູ່ ອະນຸເຄາະເພິ່ນດ້ວຍອາມິດ. ນີ້ ເພາະສະນັ້ນມື້ນີ້ຄອບຄົວເຈ້ໃບ ຄອບຄົວພໍ່ໜິງ ເພິ່ນໃຫ້ຄວາມອະນຸເຄາະ ກໍເຄີຍມາຕະຫຼອດນະ ທຸກງານໃນຄອບຄົວເພິ່ນ ບໍ່ວ່າຊິເປັນເຈ້ໃບ ເຈ້ແຫຼ້ ເພິ່ນໃຫ້ຄວາມອຸປະຖຳ ອັນນັ້ນຄືເພິ່ນມອງເຫັນ ມອງເຫັນຄຸນປະໂຫຍດຂອງການຢູ່ການເປັນຂອງພວກເຮົາທັງຫຼາຍ ພ້ອມກໍໄດ້ມາສ້າງ ເຈ້ແຫຼ້ກັບເຈ້ໃບ ໃຜເປັນເອື້ອຍເປັນນ້ອງວະ? ອາຈານຍັງບໍ່ຮູ້ນະ. ເຈ້ໃບເປັນເອື້ອຍບໍ່? ຄືເຈ້ແຫຼ້ເປັນເອື້ອຍ ເປັນຫຍັງກັນລະຢ່າລະເນາະ ຮູ້ຕົວເປັນພີ່ເປັນນ້ອງກັນ ເພິ່ນກໍມາຊ່ອຍທຸກປີ ທຸກປີລະງານ ວ່າຊິເປັນງານໜ້າພັນສາ ຫຼັງພັນສາ ແລະ ພ້ອມນີ້ກໍກຸຕິພະອາຈານເພິ່ນກໍມາຊ່ອຍ ຊ່ອຍເຮັດສີ ບໍ່ໄດ້ຊ່ອຍອາຈານເພິ່ນນະ ໜ້ອຍຊິດັບທັງເບິດ ເບິດຫຼາຍໝື່ນໄດ້ເສຍ ມັນຊິສີມັນແພງ ແຕ່ກຸຕິເລີ່ມລ້າງສ້າງກໍ່ກໍແມ່ນແມ່ອອກດອນ ແມ່ອອກດອນເພິ່ນຢູ່ບ້ານເຮົານີ້ແຫຼະ ແຕ່ເພິ່ນໄປຢູ່ອອສເຕຣເລຍ ເພິ່ນໄປໆມາໆແຫຼະ ບໍ່ຢາກໄປຊ້ຳບາດນີ້ ນັ່ງສະມາທິກໍບໍ່ຢາກໄປຊ້ຳບາດນີ້ ເພິ່ນກໍມາຊ່ອຍ ຊວນເຮັດກຸຕິ ເພາະອາຈານບວດມາ 20 ກວ່າປີ ບໍ່ເຄີຍມີກຸຕິຢູ່ນຳໝູ່ ຢູ່ໄປໂລດ ທ່ານກໍເລີຍຢາກໃຫ້ເຮັດຊະ ກໍເລີຍເອົາ ຖວາຍປັດໄຈໄວ້ກ່ອນ 2-3 ແສນບາດ ອາດຕະມາກໍເຮັດ ເຮັດໄປເຮັດມາກໍແລ້ວບາດນີ້ ມັນຜູ້ນັ້ນຜູ້ນີ້ຊ່ອຍຜູ້ເລັກຜູ້ນ້ອຍ ຫຼາຍແຮງໂຮມປ້ອງ ຫຼາຍແຮງຊິບໍ່ແບ່ງ ຕົກຊິພາຍພານພ້ອມ ເຮືອນ້ອຍກະແລ່ນດີ ຜົນສຸດທ້າຍກໍແລ້ວໄປໄດ້ ແລ້ວແລ້ວ ບໍ່ແລ້ວຄັກດອກ ແຕ່ກໍມີໝ່ອງຢູ່ແລ້ວກໍຢູ່ ຢູ່ຍັງປູກະໂລຍັງໜ້ອຍໜຶ່ງ ແລ້ວກໍຊື້ມາໄວ້ນັ້ນແຫຼະ ອັນນີ້ຄືເຮົາອະນຸເຄາະເພິ່ນດ້ວຍອາມິດ ອາມິດແປວ່າເຫຍື່ອ ຄົນກິນເອີ້ນວ່າອາຫານ ສັດກິນລະເອີ້ນວ່າເຫຍື່ອ ເພິ່ນວ່າຊັ້ນເດ້. ຄັນຄົນກິນລະເອີ້ນວ່າຜັກ ສັດກິນເອີ້ນວ່າຫຍ້າ ຄັນຄົນກິນເອີ້ນວ່າເພ້ຍ ສັດກິນເອີ້ນວ່າຂີ້ ທີ່ຈິງກິນຂີ້ອ່ອນມັນຫັ້ນແຫຼະ. ຜູ້ໃດກິນເພ້ຍຄວາຍ ສະແດງວ່າກິນຂີ້ອ່ອນຄວາຍເດີ. ແຕ່ພວກເຮົາເວົ້າໃຫ້ດູດີ ເພຍ ມີອາມິດ. ເພາະສະນັ້ນມື້ນີ້ຄອບຄົວພໍ່ນິງ ໃບ ເພິ່ນໄດ້ອຸທິດບຸນໃຫ້ຍາດຕິພີ່ນ້ອງເພິ່ນ ຢູ່ບ້ານປາກຊ່ອງ ລັດຕະນະລັງສີ ເມືອງສາຄອນນີ້ແຫຼະ ເປັນການທຳບຸນລະລຶກເຖິງ ອຸທິດເຖິງຜູ້ຕາຍ ຫຼືວ່າບຸນແຈກເຂົ້າ ກໍວ່າແມ່ນເນາະ. ວານນີ້ກໍແມ່ອອກແຫຼໄດ້ແຈກເຂົ້າພຸ້ນແຫຼະ ແຈກເຂົ້າຫາພີ່ຫານ້ອງ. ອັນນີ້ກໍແມ່ອອກໃບກໍແຈກເຂົ້າຫາພໍ່ຫາງເຊັງ ແລ້ວກໍພໍ່ຫາງເຊັງ ແຊໂຄ ແລ້ວກໍແມ່ນີ ພັກດີ ທ້າວສີສົດ ພັກດີ ນາງເກດສະໜາ ຄຸນນະວົງ ທ້າວພຸດທະສິນ ຄຸນນະວົງ. ອັນນີ້ຄືເພິ່ນອຸທິດເຖິງຍາດພີ່ນ້ອງທີ່ເປັນທີ່ຮັກຂອງເພິ່ນທີ່ລ່ວງລັບໄປ ທີ່ໄດ້ຈາກໄປ. ອັນນີ້ກໍເປັນໜ້າທີ່ອີກອັນໜຶ່ງຂອງບຸດ ຂອງກຸນລະທິດາ ທີ່ເພິ່ນມີທຳອະນຸເຄາະ ມີທຳຕອບແທນ ປະພຶດແທນຕໍ່ພໍ່ແມ່. ພໍ່ແມ່ເພິ່ນໃຫ້ເຮົາມາແລ້ວເດ້ ເພິ່ນລ້ຽງເຮົາມາ ໃຫ້ກຳເນີດຂອງເຮົາມາ ລ້ຽງມາແລ້ວຍັງບໍ່ແລ້ວ ໄປຫາຊັບສົມບັດໃຫ້ເຮົາ ແນະນຳຄຳສອນໃຫ້ເຮົາຕັ້ງຢູ່ໃນຄຸນງາມຄວາມດີ ແລ້ວກໍຫາຊັບໃຫ້ເຮົາ ຫາຄູ່ຄອງທີ່ເໝາະສົມ ມອບສົມບັດໄວ້ໃຫ້ພວກເຮົາ. ອັນນີ້ເພິ່ນທຳໃຫ້ເຮົາໄດ້ສົມບູນແບບແລ້ວ ສິ່ງນີ້ລູກກໍເພິ່ງໃຫ້ຄືນ. ໃຫ້ແນວໃດ? ເພິ່ນລ້ຽງເຮົາມາ ເຮົາກໍລ້ຽງເພິ່ນຕອບແທນ. ຕໍ່ມາກໍດຳລົງວົງຕະກຸນ ທຳກິດຈະການງານຂອງເພິ່ນ ທຳຕົວເປັນຜູ້ຄວນແກ່ການຮັບມໍລະດົກ. ເພິ່ນຈາກໄປ ເຮົາກໍທຳບຸນອຸທິດເຖິງເພິ່ນ ລ້ຽງກາຍເພິ່ນດ້ວຍເຂົ້ານ້ຳໂພຊະນາຫານ ລ້ຽງໃຈເພິ່ນດ້ວຍທຳມະ. ເພິ່ນຕາຍຈາກໄປກໍຍັງນຳຫຼໍ່ລ້ຽງຈິດໃຈດວງວິນຍານຂອງເພິ່ນ ບໍ່ໃຫ້ເພິ່ນເປົ່າປ່ຽວເອກາ ຄິດຮອດຄິດເຖິງ ທຳບຸນສຸນທອນອຸທິດຫາ. ອັນນີ້ກໍຖືວ່າເປັນໜ້າທີ່ຂອງກຸນລະບຸດກຸນລະທິດາທີ່ດີ ເພາະທຸກຄົນກໍມີພໍ່ມີແມ່ຫັ້ນນະ. ທີນີ້ ເຮົາເລື່ອງໜ້າທີ່ເນາະ ມັນກໍກວ້າງຄອບຄຸມໄປເບິດ ຍ່ອມໃຫ້ຫ້າ ປະໃຫ້ຫົກ ປະໃຫ້ຄືນ ແຕ່ພວກເຮົາຊິມອງບໍ່ເຫັນດອກວ່າເຮົາໃຫ້ອີ່ຫຍັງໂຍມຫັ້ນນະ ໃຫ້ອີ່ຫຍັງເຂົາເຈົ້າແດ່. ທີແລກ ເພາະວ່າໃຫ້ມັນເປັນສິ່ງທີ່ໃຫ້ໄດ້ຍາກ ເຮົາໃຫ້ທຳເດ້ ມັນເປັນນາມະທຳ ບໍ່ແມ່ນຮູບປະທຳ. ທີ່ຕັ້ງແຕ່ເລີ່ມຕົ້ນ ແນະນຳຄຳສອນເຂົາເຈົ້າ ບໍ່ໃຫ້ເຂົາເຈົ້າທຳບາບ ບໍ່ໃຫ້ທຳບາບມັນຍັງບໍ່ພໍເດ້ ແນະນຳຄຳສອນ ຕັກຊວນວິງວອນ ໃຫ້ເຂົາເຈົ້າທຳດີ ຕັ້ງຢູ່ໃນກຸສົນລະທຳນີ້ແຫຼະ. ມັນບໍ່ງ່າຍເດ້ ບອກ ໂອ້ຍ ແມ່ອອກເອີຍ ຢ່າສູ່ພາກັນເຮັດບາບເຮັດກຳຫຼາຍ ຢ່າສູ່ພາກັນກິນຫຼາຍ ກິນຢາພິດຢາເສບຕິດ ກິນເຫຼົ້າເມົາສຸລາ ມັນຊິງ່າຍບໍ່ ຊິໄປບອກເຂົາ ບໍ່ໄດ້ເອົາເງິນພໍ່ຍັງຄູ່ມາຊື້ສະເພາະ ບາງຄົນ ໂອ້ຍ ໃຈບໍ່ໂສດາໂຈດ ເວົ້າແມ່ນກະເປັນຜິດ ໃຈບໍ່ໂສດາດອມ ວ່າດີກະເປັນຮ້າຍ ແສນຊິເວົ້າຈ່ອຍໆ ກະປານໄມ້ຖາງຕາ ແສນຊິເວົ້າຈ່ອຍໆ ຫູນ້ອຍບໍ່ຫຍັງຟັງ ມັນບໍ່ໄດ້ງ່າຍ. ບາດນີ້ພະເຮົາກໍ ໂອ້ຍ ສອນເຂົາບໍ່ໄດ້ດອກ ວ່າຊັ້ນ ເຮົາກໍຕ້ອງຫາຕະຫຼອດເລີຍ ຫາວິທີ ດ້ວຍຄວາມເມດຕາທຳ ບໍ່ໄດ້ດ້ວຍເລ່ ເຮົາກໍຕ້ອງເອົາດ້ວຍກົນ ບໍ່ໄດ້ດ້ວຍມົນ ກໍເອົາດ້ວຍຄາຖາເລີຍ ຕ້ອງຫາວິທີສຶກສາ ເພື່ອຊິສອນເຂົາເຈົ້າ ເພາະມັນເປັນໜ້າທີ່ຂອງເຮົາ. ເຮົາຊິເອົາຫຍັງຕອບແທນເຂົ້ານ້ຳໂພຊະນາຫານເຂົາ ທຸກມື້ເສຍວັນເຮົາກິນຂອງເຂົາມັນເບິດຫຼາຍແຫຼະ ເພາະວ່າຊີວິດເຮົາມັນເນື່ອງດ້ວຍຜູ້ອື່ນ ເຮັດໃຫ້ ກໍຕ້ອງໃຫ້ເຊິ່ງກັນແລະກັນ. ນີ້ມັນກໍບໍ່ງ່າຍເລີຍ ຊິໄປສຶກສາພະທຳຄຳສອນ ແລະ ຊິມາສອນເຂົາໃຫ້ເຂົາເຈົ້າໄດ້ເຫັນ ເຮັດໃຫ້ດູ ຢູ່ໃຫ້ເຫັນ ເຢັນໃຫ້ໄດ້ສຳຜັດ ຈັ່ງຊີ້ແຫຼະ. ສຸດທ້າຍເຂົາກໍຊິຄ່ອຍເຂົ້າໃຈ ເຂົາກໍຊິມອງເຫັນຄຸນເຫັນໂທດ ເຂົາກໍຊິນ້ອມນຳທຳຕາມ ເຮັດນຳທຳຕາມຫັ້ນນະ. ມັນຍາກບໍ່ລະ ຂອງພະໃຫ້ ໂຍມໃຫ້ພະບໍ່ໄດ້ຍາກໄດ໋ ງ່າຍໆ ເຮັດຢູ່ເຮັດກິນ ແກງໝາກຫອຍເຄັມໆ ບໍ່ກິນກໍຢ່າ ເອົາໄປລົງວັດພຸ້ນນະ ລົງວັດ ແຕ່ປານມັນຊິຈ່າຍເນາະ ຈ່າຍເນາະ ຍາຄູ ພະບໍ່ແມ່ນຄົນ ກໍແມ່ນເດ້. ອັນນີ້ກໍໄດ້ ອາດຕະມາແຕ່ສະໄໝບວດໃໝ່ ນີ້ມາຊື້ເຄື່ອງຢູ່ຕະຫຼາດປາກຊ່ອງ ແຕ່ກີ້ຕະຫຼາດມີຕົວດຽວເນາະ ພໍດີເຂົາຊິເປີດເທີມໂຮງຮຽນ ພວກໄວລຸ້ນສາວໆ ກໍໄດ້ຊື້ເຄື່ອງເດ້. ອາດຕະມາຍ່າງເຂົ້າຫຼົບ ແລ້ວອາດຕະມາກໍຢ້ານເຂົາໂກງ ເຂົາມາແຕ່ດຽວເບິ່ງກັນເນາະ ຫຼົບອອກໄປ ເພິ່ນວ່າຕື່ນຊະເນາະ ໂອ້ຍ ຫ່າເອີຍ ກູດຽວວ່າແມ່ນຄົນ ເພິ່ນວ່າພະ ເພິ່ນວ່າ ຈັກມາຖ່າຍອີ່ຫຍັງ ນັ່ງນຳແຖມຖ່າຍໃຫ້ອີກເດີບັດ ໂອ້ຍ ຊິຕຳຮ້ອງຍັງບໍ່ຂໍໂທດ ຍັງມາດ່າອີກ. ເພາະສະນັ້ນ ພະເຮົາຢ່າໄປທົ່ວທີບເດີ ຂ້ານ້ອຍເດີ ນຳຕະຫຼາດຕະລີ ຢ່າໄປທົ່ວທີບທົ່ວແດນໄດ໋ ເຂົາຊິໂຄມເອົາ. ຮູ້ຈັກບໍ່ທົ່ວທີບທົ່ວແດນ? ຫຶ? ພາສາອີ່ຫຍັງ? ບໍ່ຮູ້ຊ້ຳ ນອກເລື່ອງຈັກໜ້ອຍເນາະ. ພະເທດຊິມາຢ້ຽມສວນຈິ້ງຫຼີດເຂົາເຈົ້າ ເຂົາເຈົ້າເຮັດຟາມ ເພິ່ນເລີຍໄປກ່ອນ ກໍຕຽມໂຕໄວ້ ຕື່ນເຕັ້ນແລ້ວໄປຊ້ອມລາຊາສັບຄັກແນ່ເວີຍ. ພໍມາອີ່ຫຼີ ລາວເລີຍຕົກໃຈຕື່ນເຕັ້ນ. ພະເທດມາຖາມ ໄອ້ຈິ້ງຫຼີດນີ້ມັນກິນອະໄລເປັນອາຫານ? ອໍ ແບບວ່າມັນກິນທົ່ວທີບທົ່ວແດນ ເພິ່ນວ່າ. ພະເທດລາວກໍງົງ ລາວກໍບໍ່ຈົບເທົ່ານັ້ນແຫຼະ ໄອ້ທົ່ວທີບທົ່ວແດນນີ້ມັນເໝືອນຖົ່ວຝັກຍາວບ້ານເຮົາໄໝ? ອໍ ແບບວ່າມັນກິນຕະພຶດຕະພື ແຮງຄັກບາດ ຕະພຶດຕະພືບາດ ຈັກແມ່ນອີ່ສັງ ລາວກໍຈຸກເຂົ້າໄປຕື່ມອີກບາດ ເກົາຫົວ ຢ່ານີ້ແຫຼະ. ບາດນີ້ໄປຢ້ຽມຕະຫຼາດສົດ ບາດຂາຍປາ ເຂົ້າໄປກໍດູ ໄອ້ປານີ້ຂາຍຍັງໄງນະ? ອໍ ແບບວ່າມັນລາຄາຕ່າງກັນເຈົ້າຄ່ະ. ໄອ້ຕົວນີ້ແຫຼະ ອໍ ໄອ້ຕົວທີ່ກຳລັງສະເດັດໄປສະເດັດມາ ມັນລອຍຢູ່ໃນອ່າງ ໄອ້ຕົວນີ້ແພງນະ. ເພິ່ນເວົ້າລາຊາສັບເສີຍປາກກໍໄດ້ ເພິ່ນຕື່ນເຕັ້ນແຮງ ເພິ່ນລືມສະຕິຫັ້ນຕິລະບາດ. ອໍ ມຶງກໍສະເດັດເໝືອນກູເນາະ ປາເນາະ. ແລ້ວໄອ້ຕົວນີ້ລະ? ອໍ ໄອ້ຕົວທີ່ກຳລັງປະຊວນຢູ່ ເພິ່ນວ່າມັນກຳລັງໃກ້ຊິຕາຍ ມັນຫງາບນະ ມີການປະຊວນຢູ່ໃນປາກກໍໄດ້. ໄອ້ຕົວນີ້ກໍຖືກລົງໜ້ອຍເຈົ້າຄ່ະ. ໄອ້ຕົວນີ້ລະ? ອໍ ໄອ້ຕົວທີ່ສະຫວັນນະຄົດແລ້ວ ແລ້ວຕົວມັນຕາຍ ໄອ້ຕົວນີ້ຖືກເຈົ້າຄ່ະ. ໂອ້ ປະເທດມັນກໍເໝືອນກູເນາະ ປາກໍໄດ້ ມີການປະຊວນ ມີການສະເດັດໄປສະເດັດມາ ແລະ ສະຫວັນນະຄົດດ້ວຍ. ໂອ້ ຄົນເຮົານີ້ເນາະ ເວລາມັນດີໃຈ ມັນກໍລືມສະຕິເນາະ ຕື່ນເຕັ້ນກໍລືມສະຕິ ຄືກັນກັບເລື່ອງໜຶ່ງ ເອົາຕໍ່ໃຫ້ອີກຈັກໜ້ອຍກໍໄດ້ ພໍໄດ້ມີແຮງກະຫາຍຫິວເຂົ້າ. ລູກເຂີຍໃໝ່ຫັ້ນແຫຼະ ອັນນີ້ກໍຄືກັນ ໄດ້ດີໃຈແຮງ ກໍຕື່ນເຕັ້ນ ເປັນເຂີຍໃໝ່ ເຮັດຫຍັງກໍຢາກໃຫ້ແຕ່ພໍ່ເຖົ້າຍໍ. ແຕ່ກ່ອນມັນ ຄົນເຮົາກໍບໍ່ໄດ້ໃສ່ກາງເກງໃນເດ້ ແຕ່ກີ້ນ້ອຍເນາະ ແບບຍາຄູ ຍາຄູບໍ່ໄດ້ໃສ່ກາງເກງນ້ອຍເດ້. ຄັນຍາຄູບໍ່ໄດ້ໃສ່ນະຜິດເດ້ ບໍ່ໄດ້ໃສ່ເດ້ນະ. ບາງບ່ອນຍັງໄປເຫັນເສີຍ ຂອງຜູ້ໃດ ລີງຜູ້ໃດມາຢູ່ແຖວນີ້ວະ ໝາມັນຄາບມາ ຈັກຊິແມ່ນຂອງພະຫຼືຂອງໂຍມ. ຕື່ນເດີ ເພິ່ນໄປໃສ່ໄຊເນາະ ຍາມໜາວໆ ຈັ່ງຊີ້ນະ ເຮັດຈັ່ງໃດນອນນຳກັນກັບເມຍ ໄປຫຼົງສິ້ນກັນ ຜົວກໍຕື່ນມາກໍເອົາຜ້າ ເອົາສິ້ນເມຍນຸ່ງ ເມຍເພິ່ນເອົາຜ້າສະໂຫຼງຜົວ ເພິ່ນລືມກັນຕິ ຈັກເພິ່ນທຳອີທ່າໃດພຸ້ນ. ໄປແລ້ວມັນຍັງມົນເດິກເນາະ ມັນຢາມໄຊແລ້ວນະ ໄປຮອດໄຊບັດນີ້ ຢ້ານຜ້າປຽກ ແກ້ຜ້າແລ້ວ ຄົງແມ່ນຊິມີຜູ້ໃດຢູ່ໃນປ່າ ລົງນ້ຳ ເອົາຜ້າມັດຫົວ ເພິ່ນວ່າເອົາຜ້າສະໂຫຼງມັດຫົວ ຈະໄດ້ແທ້ສິນ. ລົງໄປຍໍເບິ່ງໄຊແລ້ວ ຕາຍ ມີແຕ່ປາດຸກກ້ອຍຕ້ອຍ ດີໃຈແຮງບາດນີ້ ແບກແລ່ນເລີຍ ຊິມາອ້າງເມຍອ້າງພໍ່ເຖົ້າ. ມາຊິຮອດບ້ານມັນເລີ່ມແຈ້ງ ເພິ່ນບໍ່ລືມຊະ ເພິ່ນບໍ່ລືມເອົາຜ້າສະໂຫຼງມາໃສ່ ແທ້ລະສິ້ນຍັງຢູ່ຫົວພຸ້ນແຫຼະ. ຊິເຂົ້າບ້ານແລ້ວ ດີໃຈແຮງ ໄດ້ຕື່ນເຕັ້ນ. ໂອ້ຍ ຈັ່ງໃດທິດ ເຂົາວ່າ ອັນທິດຊະດອກ ເພິ່ນພຸ້ນນະ ກະຊິກ ບວດແລ້ວກະຊິກໄປຫັ້ນນາ. ຈັ່ງໃດທິດ ວ່າຊັ້ນ. ໂອ້ ປາດຸກໄປຕ່ອຍ ເພິ່ນວ່າ ເພິ່ນອ້າງເອົາປາດຸກອ້າງ ແທ້ປາດຸກເພິ່ນກະນຳໜ້ອຍຊະໆຢູ່ທາງລຸ່ມ ສິ້ນມັນມັດຢູ່ຫົວບາດນີ້. ໂອ້ຍ ຮອດເຮືອນກໍໂກ ວຍຂຶ້ນເຮືອນແລ້ວ ພໍ່ເຖົ້າວ່າ ບັກທິນ ມຶງເຮັດຫຍັງ? ລຸກມາຊ່ອຍເຈົ້າຂອງວ່າຊັ້ນ. ມຶງເຮັດຫຍັງໄດ້ເມຍທິນວ່າຊັ້ນ. ສັບເຂົ້າໄປຫາເມຍດຶງເຖົ້າຢູ່ ລຸກໄປຊ່ອຍເຮີ້ຍ ຊັ້ນ. ໂອ້ຍ ເມຍເຫັນ ໄອ້ທິນ ເຈົ້າຄືເຮັດອັນນີ້? ເອົາຂີ້ເຖົ້າເດືອດຟາດໃສ່ປາດຸກ ເພິ່ນບັດຊ່ວງເລີຍບາດນີ້ ປາດຸກປາດິນວ່າຊັ້ນ. ໂອ້ ຈັ່ງໄດ້ມີສະຕິ. ໂອ້ ຄົນເຮົາຈິດໃຈກໍເສຍສະຕິເນາະ. ອັນນັ້ນມັນລືມຕົວະ. ເອົາ ຮອດໃສແລ້ວມາຮອດພີ້ ບາດຮອດທົ່ວທິດທົ່ວແດນບາດ ຄືເອົາແລ້ວເນາະ. ນີ້ມັນຍາກໄປສອນເຂົານີ້. ອາດຕະມານີ້ຍັງຖືກດ່າລາງເທື່ອ ເຮົາກໍປາດຖະໜາດີເນາະ. ລາງເທື່ອແມ່ອອກເອົາຄຸສັງຄະທານມາຖວາຍຫັ້ນນະ ອາດຕະມາ ໂອ້ ໂຍມ ໃນຄຸສັງຄະທານນະ ມັນມີຫຍັງແດ່? ອາດຕະມາວ່າ ໃນຫັ້ນນະ ອາດຕະມາເປີດເບິ່ງນະ ມີແຕ່ກະຕຸກນ້ຳ ນ້ຳອະນາໄມຫັ້ນນະ ສອງຕຸກ ແລ້ວມີນ້ຳປາ ມີປາກະປ໋ອງ ແລ້ວກະມີໄຟສາຍຮ້າງ ເກີບຮ້າງ ແລ້ວກະມີແຟບ ມີສະບູ ຢາສີຟັນ ກິນບໍ່ໄດ້ຈັກແນວ. ເອົາຖົງພລາສຕິກຄອບໄວ້ຕັ້ງແຕ່ປີໃດ ບາດພວກເຂົາໄປຂາຍໃຫ້ກໍໄດ້. ເປີດອອກນ້ຳກໍກິນບໍ່ໄດ້ ນ້ຳປາແຟບມັນເຂົ້າໄປຫັ້ນ ປາກະປ໋ອງກໍກິນບໍ່ໄດ້ ນ້ຳຍັງກິນບໍ່ໄດ້ຈັກຢ່າງ ເກີບກໍໃສ່ບໍ່ໄດ້ ໃສ່ໜ້ອຍໜຶ່ງກໍຫຼຸດປຸດໂລດ ຈັກມັນຜະລິດຢູ່ໃນໂຮງງານມັນ ເອົາມາໃຫ້ຍາຄູ. ໄຟສາຍກໍຫ່າງໆ ເຍືອງກໍບໍ່ໄດ້ ກອກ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  ໄດ້ແຕ່ໂອກັບຄຸ. ແມ່ອອກລະຊື້ບັກຫຼາຍໆ ອາດຕະມາລະເສຍດາຍເງິນ. ເປັນຈັ່ງໃດບາດນີ້ ຮ້າຍເຮົາອີກໄດ໋ຫັ້ນ ແມ່ອອກຫັ້ນນະ. ປາດໂທ້ ເບິ່ງດູ ເຮົາພະຍາຍາມແນະນຳ ເພິ່ນວ່າເຮົາປະຕິເສດຂອງທານນະ ທັງທີ່ເຮົາຢາກໃຫ້ເພິ່ນໄດ້ບຸນຫຼາຍໆ. ທານສິ່ງທີ່ມັນເກີດປະໂຫຍດ ເຮົານະໄດ້ບຸນ ນັ້ນຕົວະ ເພາະວ່າອານິສົງນະແປວ່າປະໂຫຍດ. ປະໂຫຍດ ເຮັດຫຍັງຊິໄດ້ອານິສົງຫຼາຍ ໄດ້ປະໂຫຍດຫຼາຍ. ເຮັດສາລາຫັ້ນກໍໄດ້ອານິສົງຫຼາຍ ໄດ້ປະໂຫຍດຫຼາຍ ໄດ້ໃຊ້ ຝົນຕົກກໍໄດ້ເຂົ້າໄປຊົນ. ເຮັດຫໍກອງໄດ້ ໄດ້ຫຍັງ ມັນກໍຊິໄດ້ອີ່ສັງ ໄດ້ແຕ່ກອງຢູ່ຫັ້ນແຫຼະ ແມ່ນແຕ່ວ່າເບິດ 400-500 ລ້ານ. ເຮັດປະຕູໂຂງ ມັນກໍຊິໄດ້ຫຍັງແຫຼະ ກໍໄດ້ແຕ່ງາມເນາະ ກໍເທົ່ານັ້ນ. ອາດຕະມາຊີ້ແຈງໃຫ້ຟັງ. ເຮັດຮົ້ວອ້ອມວັດມັນກໍໄດ້ປະໂຫຍດຫຼາຍຕົວະ ອາດຕະມາ ເຮັດຫ້ອງນ້ຳແຮ່ງກໍໄດ້ບຸນຫຼາຍຕົວະ ອາດຕະມາເທດໃຫ້ຟັງ. ເຮັດຫ້ອງນ້ຳ ເອົາເບິ່ງພວກທີ່ເຮົານີ້ນັ່ງສຳລາດຢູ່ນີ້ ບໍ່ໃຫ້ກິນກໍຍັງນັ່ງເຊີຍຢູ່ ບໍ່ໃຫ້ຂີ້ຊິໄດ້ຢູ່ ຢ່າຟ້າວໄປເດ້ ບໍ່ໃຫ້ໄປ ກິນເຂົ້າກ່ອນບໍ ມັນຊິຕາຍແລ້ວ ໜ້າດຳຄຳກຽດໄປ ບໍ່ລືມຢ້ານຮອດຜີພຸ້ນກະຄືນກໍໄດ້ ມັນປວດຂີ້ມາ ຂີ້ແລ້ວກໍມີແຮງຍາວ ວ້າຍ ມີແຮງເດ້ ເພິ່ນວ່າ. ອາດຕະມາໄປວັດບໍ່ເບິ່ງຫຍັງ ເບິ່ງຫ້ອງນ້ຳກ່ອນ ຄັນຫ້ອງນ້ຳສະອາດ ໂອ້ຍ ມີແຮງເດ້ວ່າ. ບາງວັດນີ້ ໂອ້ຍ ຊິເຂົ້າຫ້ອງນ້ຳ ວ່າຊິເຂົ້າໄປຖ່າຍ ຮາກແຕກກ່ອນ ແມ່ນວ່າຊັ້ນນະ ເຫັນບໍ່? ບາງວັດບໍ່ໄດ້ຮັກສາຄວາມສະອາດ ວ່ານັ້ນມາຫ້ອງນ້ຳມັນເຍອະແຍະເລີຍ ຍັງຊິສ້າງເພີ່ມອີກຢູ່ນີ້ ບໍ່ໄດ້ພໍ ມັນໄດ້ບຸນຫຼາຍຫຼາຍເດ້ ອາຍຸຍືນພ້ອມ. ເຮັດຫ້ອງນ້ຳຫັ້ນນະ ມີຜິວພັນວັນນະ ກໍເບິ່ງຕິຄົນປວດຂີ້ໜ້າແຫຼກພຸ້ນເດ້ ແມ່ນແຕ່ວ່າຫັ້ນນະ ອາຍຸຍືນ. ມີພະອົງໜຶ່ງ ຊື່ລາວພະພາກຸລະ ໂອ້ ບໍ່ເຈັບບໍ່ໄຂ້ບໍ່ປ່ວຍເລີຍ ຕັ້ງແຕ່ເກີດມາ ບໍ່ຮູ້ຮອດຄຳວ່າບໍ່ສຳບາຍ. ເດີມທີແລ້ວລາວກໍມີລູກມີເມຍແລ້ວ ໄດ້ລູກໄດ້ເມຍແລ້ວ ແຕ່ມີເມຍແລ້ວບໍ່ມີລູກ ຢາກບວດ ຢາກບວດ ເຮັດຈັ່ງໃດ ຢາກບວດ ຢູ່ນຳເມຍ ເມຍກໍແສນຈະດີ ແຖມເປັນລູກເສດຖີອີກຕ່າງຫາກ ລາວກໍເປັນລູກຕະກຸນເສດຖີຄືກັນ ເຮັດຈັ່ງໃດຢາກບວດ. ເມຍ ໂອ້ຍ ລາວຄືຊິບໍ່ມີຄວາມສຸກຢູ່ນຳເຮົາ ກໍໃຫ້ບວດ ພໍບວດແລ້ວເຈົ້າຈະໄດ້ໃຜກໍເອົາໂລດເດີ ລາວວ່າ ຂ້ອຍຊິບວດ ລາວວ່າ. ບວດມາ ເພິ່ນວ່ານັ່ງຈະເລີນສະມາທິພາວະນາ ບໍ່ເຄີຍນອນເລີຍແຕ່ວັນບວດ ນັ່ງຕຽງທີ່ດີ ເອີຍ ຫຍັບເຂົ້າຮົ່ມເອົາເດີ ແມ່ຂາວ ຫຍັບເຂົ້າຮົ່ມເອົາ ແມ່ຄູເຮົາກໍເຂົ້າຮົ່ມເອົາເດີ ເພິ່ນວ່າ ມັນຮ້ອນ ມື້ນີ້ອາກາດຮ້ອນ ມັນຊິບໍ່ເຮືອນ. ແລ້ວວັນດີຄືນດີໄປຢ້ຽມພະເນນປ່ວຍ ລາວກໍໄປ ໄປແລ້ວເຫັນນອນຂະຫຼໍ ເປັນຈັ່ງໃດຄືນອນ ລາວວ່າ ບໍ່ສຳບາຍ. ມັນເປັນຈັ່ງໃດອັນບໍ່ສຳບາຍຫັ້ນນະ ຄືອາດຕະມາເມື່ອຄືນນີ້ເຫັນບໍ່ ມັນບໍ່ສຳບາຍເດ້ຫັ້ນນະ. ເທໄປນຳກະໄຫ້ ໄປນຳຂີ້ມູກແຕກມູກແຕນອອກ ໄປນອນກິນຢາເຈັດເມັດ ຫຼັບສະໜິດເລີຍບາດນີ້ ແຈ້ງ ຕີລະຄັງໃຫ້ໄດ້ຍິນສຽງ ຕີງບໍ່ໄດ້ ບາດລຸກບໍ່ຂຶ້ນ ບາດນີ້ຍັງບໍ່ຕາຍຢູ່ ເຮົາລຸກບໍ່ໄດ້ ເມື່ອຍ. ນັ້ນແຫຼະບໍ່ສະບາຍ ວ່າກູລະບໍ່ເຄີຍເລີຍ ບໍ່ເຄີຍຮູ້ຄຳວ່າບໍ່ສະບາຍເລີຍ. ສຸດທ້າຍນັ່ງສະມາທິຢູ່ ເຈົ້າຕາຍ ຈັກລາວຕາຍແຕ່ເຫິງປານໃດ ອາຍຸຍືນເດ້ ອາຍຸລາວຫັ້ນ 160 ປີ ປາດໂທ້ ຄືມາຍືນແທ້ ອາຍຸ 40 ປີໄດ້ບວດ ບວດແລ້ວອີກ 120 ພັນສາ ຈັ່ງໄດ້ຕາຍ. ລາວທຳບຸນອີ່ຫຍັງ? ຕາຍກໍຈັກຕາຍແຕ່ເຫິງປານໃດ. ພະພຸດທະເຈົ້າໄດ້ຍິນຍາຄູໂສກັນ ຈູຈີຈູຈີ ເວົ້າເລື່ອງພະພາກຸລະຫັ້ນ ເປັນອັດສະຈັນ. ພະພຸດທະເຈົ້າກໍເລີຍມາ ແມ່ນພວກເຈົ້າເວົ້າຫຍັງກັນ ວ່າຊັ້ນ. ໂອ້ຍ ອະຄຸຕັງພັນເຕ ອັດສະລິຍັງພັນເຕ ຂ້ານ້ອຍງຶດພະພາກຸລະ ບໍ່ຮູ້ຮອດຄຳວ່າເຈັບວ່າເປັນ ບໍ່ຮູ້ຮອດຄຳວ່າບໍ່ສະບາຍ ວ່າຕາຍກໍຈັກແມ່ນຕາຍແທ້ ບໍ່ໄດ້ນັ່ງຕາຍຢູ່ ບວດມາກໍບໍ່ເຫັນລາວນອນຈັກເທື່ອ ນັ່ງເຂົ້າສະມາທິ. ໂອ້ ພວກເຈົ້ານະ ພວກເຈົ້າຢາກຮູ້ຢູ່ບໍ່ ເລື່ອງລາວມັນເປັນຈັ່ງໃດ? ພະອົງນີ້ຫັ້ນ ຕັ້ງແຕ່ອະດີດຕະຊາດພຸ້ນ ລາວເຄີຍສ້າງຫ້ອງນ້ຳຖວາຍພະພຸດທະເຈົ້າພຸ້ນໃດ ມັກສ້າງຫ້ອງນ້ຳຖວາຍວັດວາອາຮາມ ແລ້ວກໍມັກໃຫ້ຢາເປັນທານ. ຈື່ໄດ້ແມ່ອອກຢາ ຢ່າເອົາຢາສູບໄປທານ ເປັນຫຍັງຜູ້ໃດ ນັ້ນຜິດສິນນະ. ຄີລະນະ ຄົນໄຂ້ເພສັດ ແປວ່າຢາ ນີ້ຢາຄືເພິ່ນເອົາມາໃຫ້ອາດຕະມາ ໜຶ່ງກິນ ດອກເຕີຊິສະເວີຍ ຢາດີໄຂ້ນະ. ເພິ່ນຊິເອົາຢາສູບ ເອົາຢາສູບໃຫ້ຄົນປ່ວຍສູບຕາຍມັກພໍດີ. ຢາຈັ່ງຊີ້ ອາຍຸຊິຍືນ ມັກໃຫ້ຢາເປັນທານ ແລ້ວກໍມັກທຳຄວາມສະອາດວັດວາອາຮາມຫັ້ນນະ ໄດ້ບຸນຫຼາຍ ອາຍຸຍືນ ບໍ່ມີພະຍາດບຽດບຽນກັນຕົວະ. ເພາະສະນັ້ນພວກເຮົາຕ້ອງສະຫຼາດ ຄັນຢາກສູບກໍໄປຫາເອົາເອງ ບໍ່ຕ້ອງເອົາໄປທານດອກ. ບາງອົງບວດມາ ແຕ່ກ່ອນບວດບໍ່ເຄີຍສູບຢາ ຊ້ຳພໍບວດມາແມ່ອອກເອົາຢາໄປເຄນໃຫ້ດູຫຼາຍ ໃຫ້ມັນອ່ອນຊ້ອນສູບຊະ ຜົນສຸດທ້າຍກໍໄດ້ອານິສົງຂີ້ຢາ ແລ້ວໄປຕິດຢາເລີຍ ມັນບໍ່ແມ່ນ. ເພາະສະນັ້ນຢາບໍ່ເອົາຫັ້ນນະ. ໂອ້ ຍັງບໍ່ແມ່ນເທົ່ານັ້ນອີກເດ້ ພະພາກຸລະ ລາວເກີດມາກໍຕ່າງໝູ່ ພະອົງນີ້ນະ ເປັນເສດຖີສອງຕະກຸນພຸ້ນ ເກີດຂຶ້ນມາ ແມ່ເອົາລົງໄປອາບນ້ຳຢູ່ທ່ານ້ຳ ປາບັກໃຫຍ່ໄປ ມັນຮຸບເອົາອືດຫຼຸດເລີຍ ເຈັບບາດ ໄປນຳປາເລີຍ ພໍ່ແມ່ກໍແລ້ວເລີຍ ບໍ່ມີລູກ. ສັກພັກໜຶ່ງປາຕົວນັ້ນເອົາຄ້ອນເອົາໂຮນໄປເຜື່ອຢູ່ກາງຫາດພຸ້ນ ບັດຕາຍໄປ. ຊາວປະມົງຈັບໄດ້ ເອົາໄປຂາຍໃຫ້ເສດຖີອີກຕະກຸນໜຶ່ງ ເສດຖີຊື້ຊວກອອກມາ ມີເດັກນ້ອຍ ບໍ່ຕາຍບາດນີ້ ເອົາໄປລ້ຽງໄວ້ບາດນີ້ ພໍ່ແມ່ທາງນີ້ຮູ້ອີກ ໄປລົບກັນ ໄປວ່າກັນ ຕໍ່ວ່າກັນ ຊິໄປຖຽງເອົາເດັກ ລາວກໍບໍ່ໃຫ້ ທາງນີ້ກໍບໍ່ໃຫ້ ໃນທີ່ສຸດເລື່ອງມັນຈົນຮອດຜູ້ໃດ ຮອດເຈົ້າຮອດນາຍ ກົດໝາຍບ້ານເມືອງ ຮອດພະພຸດທະເຈົ້າ ຜົນສຸດທ້າຍກໍເລີຍໄດ້ເປັນແມ່ຂອງເດັກ ພໍ່ຂອງເດັກ ສອງຕະກຸນເລີຍ. ສຸດທ້າຍລາວກໍໄດ້ບວດ ບຸນເຂົາເຈົ້າສ້າງໄວ້. ຈັ່ງຊັ້ນແຮງ ນັ້ນແຫຼະ ແຮງກໍໄດ້ບຸນຫຼາຍ. ຖ້າເຮົາເຮັດຖືກ ເຮັດບຸນຫັ້ນນະ ຖ້າເຮົາເຮັດບໍ່ຖືກ ໂອ້ຍ ແຈກລົງໄປ ແຈກເຂົ້ານະ ພໍ່ແມ່ຍາດພີ່ນ້ອງຜູ້ຕາຍກໍບໍ່ໄດ້ ເພາະຫຍັງລະ? ມັນຕ້ອງປະກອບກັນເດ້ ບຸນນະ ມັນຈະງອກງາມ ລະຫວ່າງທາຍົກ ແລະກໍປະຕິຄາຫົກ. ທາຍົກຄືຜູ້ໃຫ້ ປະຕິຄາຫົກຄືຜູ້ຮັບ. ຜູ້ໃຫ້ກໍໄດ້ຊັບສົມບັດຂອງຕົນມາໂດຍຊອບທຳ ບໍ່ໄດ້ບຽດບຽນຂອງຜູ້ໃດຊັບຫັ້ນນະ. ຜູ້ຮັບກໍເຊັ່ນກັນ ເປັນຜູ້ມີສິນນະ ມັນເກື້ອກູນເຊິ່ງກັນແລະກັນ. ຂະນະໃຫ້ຈິດໃຈເຮົາກໍເບີກບານ ໃຫ້ໄປແລ້ວຈິດໃຈເຮົາກໍຜ່ອງໃສ ມັນກໍໄດ້ບຸນ ມັນກໍສົມບູນຫັ້ນນະ. ເພາະສະນັ້ນໃຫ້ສະຫຼາດ ພະເຮົາກໍຕ້ອງໃຫ້ຄວາມອະນຸເຄາະ ແນະນຳຄຳສອນ ຕັກເຕືອນວິງວອນໃຫ້ເຂົາຕັ້ງຢູ່ໃນຄຸນງາມຄວາມດີ ຊີ້ບອກສ່ອງກອງທາງສະຫວັນໃຫ້ເຂົາ ສຸດທ້າຍກໍອະນຸເຄາະເຂົາດ້ວຍນ້ຳໃຈອັນງາມ ອະນຸເຄາະດ້ວຍທຳນີ້ແຫຼະ ເທດໃຫ້ຟັງ ຊີ້ແຈງສະແດງໄຂໃຫ້ຟັງ, ບໍ່ແມ່ນຊິພາໄປເຮັດແນວມັນຜິດຫັ້ນນະ. ນີ້ຖືວ່າເປັນບຸນ. ເພາະສະນັ້ນ ມື້ນີ້ກໍເປັນເນື້ອນາບຸນອັນປະເສີດສຳລັບຄອບຄົວຍາດໂຍມທີ່ມາເຮັດບຸນ, ໂດຍສະເພາະຄືຄອບຄົວເຈ້ໃບ ແລະກໍຕະຫຼອດເຖິງບ້ານອື່ນທີ່ໄດ້ມາຮ່ວມ, ກໍຂໍອະນຸໂມທະນານຳເດີ ໃຫ້ໄດ້ພົບພະສົງອົງຄະເຈົ້າຜູ້ປະພຶດ ຜູ້ຝຶກຕົນ ເພື່ອເປັນເນື້ອນາບຸນອັນປະເສີດ. ຖ້າເຮົາຊິໄປເຮັດຢູ່ເຮືອນເຮົາ ເຮົາຫາບໍ່ໄດ້ດອກ, ພະຊຸມມື້ນີ້ຈັກເພິ່ນຢູ່ໃສແດ່. ເຮົາຊິມີເງິນເປັນລ້ານເປັນແສນ ເຮົາກໍຫາບໍ່ໄດ້. ອອກຕົນຍາດໂຍມເຫຼົ່າອຸບາສົກອຸບາສິກາຜູ້ມີສິນທັງຫຼາຍ, ເຮົາກໍຊິເຊີນເພິ່ນໄປບໍ່ໄດ້, ເຮົາຊິເຮັດຢູ່ເຮືອນ. ເພາະສະນັ້ນ ມັນເປັນໂອກາດດີ ປະຈວບເໝາະທີ່ເພິ່ນມາປະພຶດປະຕິບັດທຳ, ເຮົາກໍເລີຍສວຍໂອກາດເອົາ. ຕໍ່ໄປນີ້ອາດຕະມາວ່າ ຍາດໂຍມນີ້ຊິໄດ້ຈອງໄວ້ຂ້າມປີເລີຍເດ້. ອີ່ຫຼີ ຊິບໍ່ມີຊ່ອງວ່າງໃຫ້ໂຍມໄດ້ທຳຕໍ່ໄປນີ້. ເພາະວ່າເຂົາເຈົ້າເລີ່ມເຂົ້າໃຈ ເລີ່ມຮູ້ຫຼາຍ, ເຂົາເຈົ້າຊິເໝົາອອກຕິ ຜູ້ມີເງິນມີທອງ ເຂົາເຈົ້າເຂົ້າໃຈ. ມັນຊິເບິດຫຼາຍປານໃດນີ້ນະ? ເບິດງານ 10 ມື້, ມື້ໜຶ່ງ 4 ລ້ານ, ສົມມຸດເອົາ 40 ລ້ານ, ເຂົາເຈົ້າເໝົາເອົາສະບາຍເລີຍເດ້ນີ້ນະ. ພວກເຮົາຄົນທຸກຄົນຍາກຊິບໍ່ມີຊ່ອງເລີຍຫັ້ນນະ. ເພາະສະນັ້ນ ເຂົາເຈົ້າກໍຍັງຈົ່ງຊ່ອງວ່າງໃຫ້ຢູ່. ເວົ້າຄືຫຼັງຕັ້ງແຕ່ສະໄໝແມ່ສີສະຫວັນຍັງມີຢູ່, ພວກເຈົ້າບໍ່ມີໂອກາດດອກ, ລາວເໝົາເອົາເບິດເລີຍນະ. ລາວເໝົາເບິດເລີຍເດ້, ລາວຊື້ລົດໃຫ້ຂ້ອຍສອງຄັນ, ຂ້ອຍຈັ່ງມີຕົ້ນທຶນຂຶ້ນມາ. ຈັກຫຼາຍປານໃດອາຈານ? ລາວວ່າຄ່າອາຫານ 10 ມື້, 10 ມື້ກໍ 10 ໝື່ນໄດ້ ແມ່ສີສະຫວັນ ມື້ລະໝື່ນ. ເອົາເງິນໃຫ້ເລີຍ 100,000 ບາດ. ໂອ້ຍ ອາດຕະມາກໍໃຈໃຫຍ່ຢູ່ນະ, ເພິ່ນກໍແທ້ກໍຢາກໄດ້ຂອງລາວເກືອບຕາຍ. ໂອ້ຍ ເຈົ້າກໍເອົາຈັກ 50,000 ຊະ ພຸ້ນນະ. ທຳຢູ່ເດ້ ທຳທ່າຢູ່ເດ້, ອາດຕະມາກໍທຳຄືອີກ. ໃຫ້ຄົນອື່ນເອົາບຸນນຳແດ່ ອີເມ ສັກກະເລ. ການບູຊາຂອງຄົນຍາກໄຮ້ທັງຫຼາຍ, ຄົນອື່ນເຂົາບໍ່ມີເງິນ ເຂົາກໍເກັບຫອມລອມລິບກັນ ລວມກັນໄປ. ເອົ້າ ລາວວ່າ ຄັນບໍ່ພໍແລ້ວບອກອີກ ລາວວ່າ ຊື້ຢາພິດໄປໃຫ້ຄົນອື່ນກິນຫຼາຍກວ່ານີ້ ລາວວ່າ. ອັນນີ້ ໂອ້ຍ ຍັງເກີດແຕ່ຊິທຳ ລາວວ່າ. ຍັງບໍ່ພໍໄດ້ແກ່ຄົນມາປະຕິບັດທຳອີກ ບັດຈ້າງພ້ອມອີກ. ນັ້ນ ເຫັນບໍ່? ຊັບຄົນດີແມ່ນມີໜ້ອຍ ພໍໄດ້ເຖິງ ເໝືອນນ້ຳບຶງ ເໝືອນນ້ຳບໍ່ ພໍໄດ້ອາໄສ. ຊັບຄົນຊົ່ວແມ່ນມີມາກຕະໜີ່ໃນ ກິນບໍ່ໄດ້ເໝືອນນ້ຳສະໝຸດສຸດຈະເຄັມ. ຈະມອງເຫັນຄຸນປະໂຫຍດ. ອາດຕະມາເຊື່ອແນ່ນອນ ຖ້າຟັງເດີຄຳເວົ້າອາດຕະມາ ມັນຊິຖືກບໍ່? ຂັ້ນຕໍ່ໄປນີ້ພວກເຈົ້າໄດ້ຈອງໄວ້ເປັນປີເລີຍ. ຄັນຊັ້ນບໍ່ມີມື້ວ່າງດອກ 10 ມື້. ເບິ່ງແດ່ ເຂົ້າປຽກມັນສ່ອງກັນ ຕຳກັນຢູ່ດຽວນີ້ນະ. ໃຜລະຊິບໍ່ຢາກທຳບຸນເວີຍ ໄປຊື້ຢາພິດໃຫ້ຄົນກິນເປັນບ້າກັນເບິດບ້ານເບິດເມືອງ. ຈັກເຕັ້ນ ຈັກດີດ ຈັກດອງ ສຸດທ້າຍເຂົ້ານ້ຳສະໂລມ. ມັນບໍ່ໄດ້ປະໂຫຍດຫຍັງ. ອັນນີ້ເຮົາໃຊ້ຊັບໃຫ້ເປັນປະໂຫຍດນະ, ໃຊ້ເປັນປະໂຫຍດ ເປັນຝຸ່ນເປັນປຸຍ ໃຫ້ແກ່ທຳຈັນທະໂລກ. ມັນດີເດ້ນີ້ນະ. ເບິ່ງມານີ້ຫຼາຍຊີວິດນີ້ນະ ມິດງຽບສະຫງົບເລີຍ. ອາດຕະມາເວົ້າໃຫ້ນັ່ງກະນັ່ງ, ໃຫ້ນອນກະນອນ, ໃຫ້ສັນກະສັນ, ຈັກໜ້ອຍກະໄລ່ໜີ ພາກັນຄ້ານໄປ, ເອີ້ນມາກະມາ, ບອກໃຫ້ກາບກະກາບ. ຢູ່ເຮືອນເຈົ້າຊິໄດ້ໃຊ່ບໍ່? ສອງສາມຄົນມັນກະຖຽງກັນ ແມ່ນບໍ່? ເພາະຫຍັງມັນບໍ່ມີທຳ ເວົ້າຢ່າງໄປຢ່າງ ຈັ່ງຊີ້ນະ. ເພາະສະນັ້ນນີ້ກໍເປັນບຸນ ເນື້ອນາບຸນອັນປະເສີດແກ່ພວກເຮົາທັງຫຼາຍ. ເອົາ ກໍຂໍອະນຸໂມທະນານຳຄອບຄົວເຈ້ໃບ ເຈ້ໜິງ ທີ່ໄດ້ອະນຸເຄາະພໍ່ແມ່ຄູບາອາຈານ ແລະກໍຂໍອຳນາດບຸນກຸສົນສ່ວນນີ້ ຈົ່ງໄປຮອດໄປເຖິງບິດາມານດາ ຍາດພີ່ນ້ອງຂອງທ່ານທີ່ໄດ້ກ່າວນາມໄປຫັ້ນ. ຂໍໃຫ້ເຂົາເຫຼົ່ານັ້ນຈົ່ງໄດ້ອະນຸໂມທະນາບຸນທີ່ລູກຫຼານໄດ້ອຸທິດມາໃຫ້. ຖ້າຫາກວ່າດວງວິນຍານຂອງເຂົາເຫຼົ່ານັ້ນບໍ່ສາມາດຮູ້ຂ່າວສານການກຸສົນສ່ວນນີ້ ກໍຂໍຝາກເລົ່າກ່າວກັບເທບພະເຈົ້າເຫຼົ່າເທພາຜູ້ມີອຳນາດເປັນທິບ ເຈໂຕປະລິຍານ ຈົ່ງນຳຂ່າວສານການກຸສົນສ່ວນນີ້ ໄປບອກເລົ່າກ່າວເຕືອນໃຫ້ເຂົາເຫຼົ່ານັ້ນຈົ່ງໄດ້ອະນຸໂມທະນາບຸນ. ຖ້າອະນຸໂມທະນາບຸນແລ້ວ ຖ້າຕົກທຸກກໍຂໍໃຫ້ພົ້ນໄປຈາກທຸກ, ຖ້າ ມີຄວາມສຸກກໍຂໍໃຫ້ສຸກຍິ່ງໆຂຶ້ນໄປສຸດທ້າຍເຫຼືອໄສ້. ຂໍກຸສົນຜົນບຸນສ່ວນນີ້ຈົ່ງໄດ້ຍ້ອນກັບຄືນມາຄຸ້ມຄອງປ້ອງໄພໃຫ້ພວກເຈົ້າທັງຫຼາຍ ຈົ່ງມີແຕ່ຄວາມສຸກຄວາມຈະເລີນ. ຂໍອຳນາດຜົນບຸນສ່ວນນີ້ຈົ່ງໄດ້ມາຫຼອມລວມກັນເປັນຕະບະເປັນເດຊະ ເປັນພະລະປັດໄຈເອື້ອອຳນວຍບຸນສົ່ງໃຫ້ພວກທ່ານທັງຫຼາຍ ຈົ່ງໄດ້ປະສົບພົບຜ່ານແຕ່ສິ່ງທີ່ດີໆງາມໆໃນຊີວິດຂອງຕົນໃຫ້ຈະເລີນ ຈະເລີນໄປດ້ວຍຊັບ ຍົດ ໄມຕີຈິດ ມິດຕະພາບ ຄວາມຮັກ ຄວາມແພງ ຄວາມຮັກ ຄວາມອົບອຸ່ນ ໃນຄອບຄົວ ໃນເຮືອນຊານ ທາງສາຍງານ ແລະ ສັງຄົມ ໃຫ້ຈະເລີນໄປດ້ວຍອະລິຍະຊັບພາຍໃນຈິດໃຈ ຈະເລີນດ້ວຍສັດທາ ຈະເລີນດ້ວຍສີນ ຈະເລີນດ້ວຍສຸຕະ ຈະເລີນດ້ວຍຈາຄະ ຈະເລີນດ້ວຍປັນຍາ ອະລິຍະເວຍະທຳ ນຳຕົນໃຫ້ພົ້ນໄປຈາກກອງທຸກໃນວັດຕະສົງສານ ເຖິງສຸກອັນໄພບູນ ກ່າວຄືມັກຜົນພະນິບພານ ໂດຍທົ່ວກັນທຸກທ່ານທຸກຄົນ ທຸກຮູບທຸກນາມເທີ້ນ. ສາທຸ. ຫັນທະມະຍັງອະນຸໂມທະນາລຳບະກະຕາໂຍ ປະນາມະເສ. ກະຢ່າສະຈຸກລົງຕັດ ນັ່ງກະຄິດລົງໄປ ຊິແສບພຸງຄວັນທອງ. ຕ້ອງພິຈາລະນາຫັ້ນນະ ກ່ອນຊິຄົບຊິສັນ. ເອົາ ສຳລັບຍາດໂຍມກະເດີ.